ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ, ସେ ମୋର୍ ଦୁଃଖୀ ଧନ ବନମାଳୀ ରେ। ସେ ମୋର୍ ଦୁଃଖୀ ଧନ ବନମାଳୀ। ଆର୍ ତ୍ରେତା ଯୁଗରୁ ଆର୍ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ନାଇଁ ଭୁଲି, ନାଇଁ ଭୁଲି, ଆସିଛନ୍, ନାଇଁ ଭୁଲି, ବିଲକୁଲ ନାଇଁ ଭୁଲି। ଯଦି ଭୁଲିଥିଲା ଏତେ କାଁ ଗୋ? ବାସ୍, ବାସ୍, ବାସ୍। ବାବୁ ଗୋ। ନାଇଁ ଗୋ। ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ, ସେ ମୋର୍ ଦୁଃଖୀ ଧନ ବନମାଳୀ। ସେ ମୋର୍ ଦୁଃଖୀ ଧନ ବନମାଳୀ। ଆର୍ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଆର୍ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ବାବୁ ଗୋ। ନାଇଁ ଗୋ। ସତ ଗୋ ବାବୁ ଗୋ। ହଁ, ହଁ। ଆର୍ ବୁଝାଇ କହ ମୋର୍ ଯଶୋଦା ପୁଅ ଗୋ ବିପିନ ଅଞ୍ଜଳି। ମାଇଁ ଗୋ। ବାବୁ ଗୋ। ବାବୁରେ ଜିତ। ମାଇଁ ଘରର ପ୍ରଶ୍ନ ବୁଝି ପାରୁଛୁ? ମୁଇଁ କାଣା କେ ନାଇଁ ବୁଝିବା? ହାଁ? ବାବୁରେ, ଗଙ୍ଗା କୂଳରେ କାଁ ହେଇଛେ? ଆଜ୍ଞା। ଯେତେବେଳେ ଧୀବର, ହଁ, ରାମଚନ୍ଦ୍ରଙ୍କର ପାଦକେ ଧୁଇଲା, ଧୁଇଲା, ମନ ମନଛା ଧୁଇଲା। ହଁ, ହଁ। ଆର୍ କାଁ କଲା ଜାଣିଛୁ? କାଁ କଲା? ତାର ଗାମଛାରେ ଆନିକରି ପୁଛଲା, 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 ହଏ। ଆର୍ ଡଙ୍ଗାରେ ବସାଲା। ହଁ, ପିଲା। ତ ମାଇଁ ଘରେ ପ୍ରଶ୍ନ କରୁଛନ୍। ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ କାହୁଁ ଆସିବେ ମୋରେ ଦୁଃଖ ନାଶିବେ ସେ ଦୁଃଖୀ ଧନ ବନମାଳୀ ରେ। ସେ ମୋର ଦୁଃଖୀ ଧନ ବନମାଳୀ। ଆରେ ଭେଟ ନାଇଁ, ଯିବେ ନ ମତେ ସେ ଭୁଲି। ଆରେ ଯୁଗରୁ ଭେଟ ନାଇଁ, ଯିବେ ନ ମତେ ସେ ଭୁଲି। ତାପରେ ମାଇଁ ଘରେ କାଣା ପଚରଛନ୍ ଜାଣିଛୁ? ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ। ତୁମର ଧୀବର ଧୋଇଲା ପାଦ। ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ବୁଝାଇ କହ ମୋର ଯଶୋଦା ପୁଅ ଗୋ ବିପିନ ଅଞ୍ଜଳି। ବୁଝାଇ କହ ମୋର ଯଶୋଦା ପୁଅ ଗୋ ବିପିନ ଅଞ୍ଜଳି। ତ୍ରେତା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ମତେ ସେ ଭୁଲି। ବାବୁରେ ଜିତ, ତୁଇ ମାଇଁ ଘରକର ପ୍ରଶ୍ନ ବୁଝି ପାରଲୁ ଭାଲ? ମୁଇଁ ନାଇଁ ବୁଝି ପାରଲି। ହେଁ? ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇବେ ପାଦ। ହଁ। କେଉଁ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ? ବୁଝାଇ କହ ମୋର ଯଶୋଦାର ପୁଅ, ଯଦି ପ୍ରକୃତରେ ହେ ଯଶୋଦାର ପୁଅ ଆଇଛ ବୋଇଲେ, ଏ କଥା ବୁଝେଇ ଦିଅ। ହଁ। ତ ବୁଝେଇ ଦେଲେ କବାଟ ଟିକେ ବାଗିର କେରାବେ କି ନାଇଁ ଯେ ପଚରା। ଆଗୋ, ଇଟା ବୁଝାଇଲେ କେରାବ। ନାଇଁ, ଲାଜେ ହେଉଛନ୍, ଲାଜେ ହେଉଛନ୍। ଆଗୋ କହ ତ। ଯେ କହିଦେଲେ କବାଟ ଖୁଲବ ତ? ଆଗୋ କହି ସାରିଲେ ଦେଖୁ ବାବୁ। ହେନ୍ତା କାଏ? ବାବୁରେ, ତାହେଲେ କହିଦେମା। ହଁ ପିଲା। କେନ୍ତା ବାତରେ କହେମା? କେନ୍ତା ବାତରେ କହେମା, ଯେନ୍ତା ବି ବୁଝି ପାରବେ, ହେନ୍ତା ବାତେ। ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ। ଏଇଟା ଅଯୋଧ୍ୟା କାଣ୍ଡର କଥା ରେ। ରସଲତା ଦ୍ୱାରା, ରସଲତା ଦ୍ୱାରା। ନାଇଁ ଗୋ। କାଁ ହେଇଛେ ମନ ଦେଇକେ ଶୁନ। ହେ ତୁମର ଝଲକା ଖୁଲ ଆଘ, ହେ ଝଲକା। ତାପରେ ଶୁନି ପାରବ। ବାବୁରେ, ଆଗୋ ବଳି ରାଜାକୁ ହେ ମାଗିଲି ଦାନ। ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ବଳି ରାଜାକୁ ମାଗିଲି ଦାନ। ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ଅଲଙ୍କେ। ସେ ପାଦକୁ ବ୍ରହ୍ମା ଧୋଇବି ଅଲଙ୍କେ। ପାଇ ବ୍ରହ୍ମାଙ୍କର ଘୁରିଲା ମତେ ରସଲତା ଗୋ, ରସଲତା ରେ, ରସଲତା ମୋ ଧନୁସୂତା। ଯାହା କହୁଛେ ମନେ ରଖୁଥା ଲୋ, ଯାହା କହୁଛେ ମନେ ରଖୁଥା ଲୋ, ରସଲତା ମୋର, ରସଲତା ରେ, ରସଲତା ମୋ ଧନୁସୂତା। ନାଇଁ ଗୋ, ଯେତେବେଳେ ବଳିକେ ପାତାଳରେ ମୁଇଁ ଚାପଲି, ବାମନ ରୂପରେ ମୁଇଁ ବଳିକେ ତିନି ପାଦ ଭୂମିଦାନ ମାଗିଥିଲି। କେ ରୂପରେ ଯାଇଥିଲି ଜାନିଛ? ମୁଇଁ ବାମନ ରୂପରେ ଯାଇଥିଲି। ବାମନ ରୂପ ବୋଇଲେ ମୋର ସର୍ବାଙ୍ଗ ଶରୀର 52 ଆଙ୍ଗୁଲ ହେଇଥିଲା। ମୋର ପାଦରୁ ଶିର ପର୍ଯ୍ୟନ୍ତ କେବଳ 52 ଆଙ୍ଗୁଲର ମନୁଷ୍ୟ ମୁଇଁ ହେଇଥିଲି ବୋଇଲେ କେଡ଼େ ଦେନା ହେଇଥିଲି। ଆର୍ ବଳି ରାଜାକେ ଯାଇକିରି ଯେତେବେଳେ ତିନି ପାଦ ଭୂମିଦାନ ମାଗଲି, ବଳି ରାଜା କାଁ ବୋଇଲା ଜାନିଛୁ? ଗୁଟେ 52 ଆଙ୍ଗୁଲର ମନୁଷ୍ୟ, ଇତାର ଫେର ପାଦ୍ କେଡ଼େ ଦେଇକି ମତେ ତିନି ପାହା ଭୂମିଦାନ ମାଗବା। ଠିକ୍ ଅଛେ, ସତ୍ୟ ସତ୍ୟ ତ୍ରିବାର ତୋତେ ତିନି ପାଦ ଭୂମିଦାନ ଦେମି ବୋଇଲେ। ମୁଇଁ ସେତେବେଳେ କାଁ ବୋଇଲି? କାଁ ବୋଇଲ? ମତେ ବୋଇଲେ ତୋର ପାଦ ଦେଖା ବୋଇଲେ। ମୋର ବାମ ପାଦକେ ବିସ୍ତାର କରିଦେଲି। ବଳିକେ ବୋଇଲି ତୋର ଜାଗା ଦେଖା ବୋଇଲି। ବଳି ମତେ ସ୍ୱର୍ଗକେ ଦେଖେଇଦେଲା। ମୋର ବାମ ପାଦରେ ସାରା ସ୍ୱର୍ଗ ଆବରଣ ହେଇଗଲା। ବଳି ଆଶ୍ଚର୍ଯ୍ୟ ହେଇଗଲା। ମୁଇଁ ଭାବୁଥିଲି ଯେ ଗୁଟେ 52 ଆଙ୍ଗୁଲର ପିଲାଟେ, 52 ଆଙ୍ଗୁଲର ପିଲାଟେ ଏଡ଼କିଟେ ପାଦ ବୋଲୁଥିଲି, ସାରା ସ୍ୱର୍ଗକେ ଆବରଣ କରିଦେଲା। ତାପରେ ମୋର ଡାହାଣ ପାଦ ବିସ୍ତାର କଲି। ବଳିକେ ବୋଇଲି ତୋର ଜାଗା ଦେଖା। ବଳି ମତେ ମର୍ତ୍ତ୍ୟକେ ଦେଖେଇଦେଲେ। ମୋର ଡାହାଣ ପାଦରେ ସାରା ମର୍ତ୍ତ୍ୟ ଆବରଣ ହେଇଗଲା। ବଳି ପୁଣି ଆଶ୍ଚର୍ଯ୍ୟ ହେଇଗଲେ। ମାଇଲୋ, ବୁଝି ହଉଛେ ତ? ତାପରେ ବଳିକେ ବୋଇଲି ଆର୍ ତୋର ଜାଗା କାଇଛେ ଦେଖା ବୋଇଲି। ମତେ ବଳି କାଁ ବୋଇଲା ଜାନଛ? ତୋର ପାଦ ଆର୍ ଗୁଟେ କାଇଛେ ଯେ ଦେଖା ବୋଇଲା। ସେହି ସମୟରେ ମୋର ନାଭି କମଳରୁ ଗୁଟେ ପାଦ ବାହାର କରାଲି। ଆର୍ ବଳିକେ ବୋଇଲି ତୋର ଜାଗା ଦେଖା। ବଳି ଆର୍ ଜାଗା ଦେଖେଇ ନାଇଁ ପାରଲା। ତ ସେହି ନାଭି କମଳର ପାଦରେ ବଳିକେ ମୁଇଁ ପାତାଲେ ଚାପି ଦେଇଥିଲି। ହେ ମୋର ନାଭି କମଳର ପାଦକେ ବ୍ରହ୍ମା ଦର୍ଶନ କରବାର ଲାଗି ଯୁଗ ଯୁଗ ବର୍ଷ ତପସ୍ୟା କଲା ଗୋ ମାଇ, ଧୁଇ ମୋର ପାଦକେ ଦର୍ଶନ କରି ନାଇଁ ପାରଲା। ତ ଦିନେ କାଁ ହେଇଛେ ଜାନିଛ? ମୁଇଁ ଅନନ୍ତ ଶଯ୍ୟାରେ ଶୁଇଛେଁ, ଅନନ୍ତ ନାଗର ଉପରେ ଶୁଇଛେଁ, କ୍ଷୀର ସିନ୍ଧୁ ତୀରର ଉପରେ। ଇ ସମୟରେ କାଁ ହେଇଛେ? ଆଗୋ, ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ଅନନ୍ତ ଶଯ୍ୟାରେ ଗୋ ମୁଁ ଥିଲି ଶୋଇ। କୂର୍ମ ରୂପ ଧରି ଗୋ ଆସିଲେ। ମାଇ ଗୋ, ଯେତେବେଳେ ଅନନ୍ତ ନାଗ ଉପରେ ମୁଇଁ ଶୟନ କରିଛେଁ, ବ୍ରହ୍ମା କାଣା ଭାବଲା ବାବୁ ଜାନିଛୁ? ଇଛେନକା ମୋର ସହଜ ଅଛେ। ଭଗବାନ ତ ଅନନ୍ତ ଶଯ୍ୟାରେ ଶୁଇ ପଡ଼ିଛନ୍। ଏତେ ଯୁଗ ମୁଇଁ ଭାବୁଥିଲି, ଦର୍ଶନ କରି ନାଇଁ ପାରଲି। ଇଛେନକା ଭଗବାନ ଶୁଇ ପଡ଼ିଛନ୍। କେନେ ଶୁଇଥିଲି ଜାନିଛୁ? କେନେ? ଚାରିପଟରେ କ୍ଷୀର ସମୁଦ୍ର ଅଛେ, ମଝାରେ ମୁଇଁ ଅନନ୍ତ ନାଗ ଉପରେ ଶୁଇଛେଁ। ତ ବ୍ରହ୍ମା ଭାବଲେ, ମୁଇଁ କେନ୍ତା କରି ଯିମି ଆର୍ ଭଗବାନଙ୍କର ପାଦକେ ଦର୍ଶନ କରମି? ତ ପାଣି ଅଛେ ଚାରିଆଡ଼େ, କ୍ଷୀର ସମୁଦ୍ର। କଇଁଛ ରୂପ ଧାରଣ କଲେ, କୂର୍ମ ରୂପ, କେଁଛ ରୂପରେ ଆସଲେ ମୋର ପାଦକେ ଦର୍ଶନ କରବାର ଲାଗି। ଆର୍ କାଣା ଭାବିଲେ? ଆଗୋ ଅନନ୍ତ ଶଯ୍ୟାରେ ଗୋ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଆସିଲେ। ଭାବିଲେ ମନରେ ପ୍ରଭୁଙ୍କର ପାଦ, ଭାବିଲେ ମନରେ ଗୋ ପ୍ରଭୁଙ୍କର ପାଦ, ଧୋଇଲେ ଜନମ ନାଇଁ ଗୋ। ଯେତେବେଳେ ଅନନ୍ତ ନାଗ ଉପରେ ଶୁଇଛେଁ, ବ୍ରହ୍ମା କଇଁଛ ରୂପରେ ଆସଲେ, ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ ବୁଆ? ଆସଲେ ଆର୍ କାଁ କଲେ ବ୍ରହ୍ମା? ଆଗୋ ନାଗର ଲାଞ୍ଜରେ ଗୋ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ବାବୁରେ, ସେହି ବ୍ରହ୍ମା ଆସଲେ କଇଁଛ ରୂପରେ। ମୁଇଁ ଯେନ୍ ନାଗର ଉପରେ ଶୁଇଛେଁ, ହେ ଅନନ୍ତ ନାଗ ତାର୍ ଲେଞ୍ଜଟା ପାନିକେ ଝୁଲିକିରି ଥାଏ। କେଁଛ ଭାବଲେ, ବ୍ରହ୍ମା ଭାବଲେ, କେଁଛ ରୂପରେ ଯାସି ଆର୍ ହେ ଲେଞ୍ଜ ବାଟୁକିରି ହେଲେ ଏନ୍ତା କରି ଚଢ଼ବି ଆର୍ ପ୍ରଭୁଙ୍କର ପାଦକେ ଦର୍ଶନ କରମି ବଲି। ତ ଏନ୍ତା କରି ଲେଞ୍ଜ ବାଟୁ ଚଢ଼ିଛନ୍। ଆଗୋ ନାଗର ଲାଞ୍ଜରେ ଗୋ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ସହସେ କବାର ଗୋ ଏପରି ପଡ଼ିଲା, ସହସେ କବାର ଗୋ ଏପରି ପଡ଼ିଲା। ଆରେ ତଥାପି ବାବୁରେ, ମୋର୍ ମାଇଁ ବେଡ଼ି ହେଇଯିବେ ପାରେ କେ, କଥା ନାଇଁ ବାହାରେ। ଆଗୋ ସହସ୍ରେ କବାର ଗୋ ଏପରି ପଡ଼ିଲା। ସହସ୍ରେ କବାର ବୋଇଲେ କେତେ ଜାନିଛ? ନାଇଁ ଜାନି ବୋଇଲେ ମତେ ପଚରାତ କି ନାଇଁ? ବାବୁ ଗୋ, ହେ ସହସ୍ରେ କବାର ବୋଇଲେ କହିଦିଅ ମତେ। ହାଁ? ନାଇଁ ଗୋ, ମତେ ପଚରାତ କି ନାଇଁ କ୍ୱେଶ୍ଚନ ଯେ ସହସ୍ରେ କବାର ବୋଇଲେ ମୁଇଁ ନାଇଁ ଜାନବାର ଗୋ ପିଲା, କହିଦିଅ ବୋଲେ। ହାଁ? ସହସ୍ରେ କବାର ବୋଇଲେ 1000 ଥର। 1000 ଥର ସାପ ଲେଞ୍ଜ ବାଟୁ କରି କଇଁଛ ଚଢୁଛେ, ଆର୍ ସାପକେ କୁତକୁତା ଲାଗଲେ ଲେଞ୍ଜକେ ବିଟ୍ ବିଟ୍ କରି ହେଇଦେଲେ କେଛ ଘୋଟ ଓ କରି ପାନିରେ ପଡୁଛେ। ଫେର୍ ଚଢୁଛେ, ଚେଷ୍ଟା କରୁଛେ, ପ୍ରଭୁଙ୍କର ପାଦକେ ଦର୍ଶନ କରମି ବୋଲୁଛେ। ଫେର୍ ସାପକେ କୁତକୁତା ଲାଗଲେ ଲେଞ୍ଜକେ ବିଟ୍ ବିଟ୍ କରି ହଲେଇ ଦେଲେ କେଛ ଘୋଟ କରି ପାନି ପଡୁଛେ। ଏମିତି କରି 1000 ଥର ସାପର ଲେଞ୍ଜକେ ଚଢୁଛେ କଇଁଛ। ଯେତେବେଳେ ଏନ୍ତା ପଡଲା, ମତେ ବଡ଼ା ଗୁଲଗୁଲା ଲାଗଲା। ମୁଇଁ କାଁ କଲି ଜାନିଛ? ଆଗୋ ମନ ଜାଣି ତାକୁ ଆର ବର ମୁଁ ଦେବି, ତ୍ରେତାର ନାବିକ ହେବୁ ଅଇଲି। ମାଇଁ ଗୋ! ମନ ଜାଣି ତାକୁ ବର ମୁଁ ଦେବି, ତ୍ରେତାର ନାବିକ ହେବୁ ଅଇଲି। ତେଣୁ ସେ କଚ୍ଛପ ହୋଇଲା ନାବିକ, ତେଣୁ ସେ କଚ୍ଛପ ହୋଇଲା ନାବିକ। ଆରେ ମୋର୍ ପାଦ ଧୋଇଲା ଗୋ ମନେ ରଖିଥା। ବାବୁରେ, ଏଟା କିଏ ଲେଖିଛେ ଜାନିଛୁ? ଏଟା କିଏ ଲେଖିଛେ? ଏଇଟା ଲେଖିଛେ ବିପିନ ଅଖିଳର ଦାଦା। ଭାନୁ ସୁତା। ମାଇଁ ଗୋ, ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ? ହେବାଟା ହେଲା ଯେ ଗୋ ବାବୁ। ଟିକେ ବାକିରେ କେରେଇ ଦିଅ ତ। କେତେବେଲେ ପଲାବ ବୋଲୁଛେ? ପଲାବାର କଥା ନାଇଁ କହେବ, ଆଜି ପଲାତି ନାଇଁ। ତତେ କା? ହଁ, ଆଜି ପଲାତି ନାଇଁ।